ପ୍ରିୟ ଦର୍ଶକ ବନ୍ଧୁ, ମୁଇଁ ଆପଣଙ୍କର ପ୍ରିୟ ରାଜକୃତି, ଆଉ ଆପଣମାନେ ବହୁତ ଭଲରେ ଥିବେ ବିଶ୍ୱାସ ଦର୍ଶକ ସମାଜ। ଆଉ ଆଜି ତ ଆମର ଝିରିପେନରେ ପ୍ରୋଗ୍ରାମଟା ଥିଲା, ଅଲରେଡ଼ି ବହୁତ ସୁନ୍ଦର ଭାବରେ ସରିଗଲା। ଯାହାକି ଆଉ ଲେଟ୍ରେ ଟିକେ ଆରମ୍ଭ ହେଲା, ତାଙ୍କର ଗାଁ ଦେବୀ ଯାତ୍ରା ଯାହାକି ଚାଲିଥିଲା, ସେଥିପାଇଁ ଲେଟ୍ରେ ପ୍ରୋଗ୍ରାମଟା ଆରମ୍ଭ ହେଲା। ଆଉ ଷ୍ଟୋରି ବି ଟିକେ ସରାନୁ, କିନ୍ତୁ ଲାଷ୍ଟକେ ଟିକେ ରହିଗଲା। ଆଉ ମେଲୋଡ଼ିରେ ଏକା ରହିଗଲା। ଆଉ ଆଜି ବହୁତ ବଡ଼ ଦୁଃଖର ଘଟଣା ଗୋଟେ ଘଟି ଯାଇଛେ, ଯାହାକି ଆମର କମେଡ଼ି ଦାଦା, ଯେନ୍ କି ଟିନ୍ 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 ଆମର ଦାଦା ଆଜି କାଣା ହେଇଛନ୍, ଆପଣକେ ଦେଖଉଛେଁ। ଚାଲନ୍, ଭିଡ଼ିଓରେ ଟିକେ ଲାଗି ରହିଛନ୍। ଯେତେବେଲେ ତାକର୍ ଗାଁ ଖେଡ଼ି ଯାଏସୁଁ ଆଉ ଦେଖୁଥିବେ, ଏଇ ଜାଗାରେ ମା ଦେବୀଙ୍କର ଯାତ୍ରା ଚାଲିଛେ। ଆଉ ଇ ପାଖ୍କେ ଫାର୍ଷ୍ଟ ଆମେ ଦର୍ଶନ କରବାକେ ଚାଲି ଆସ୍ଲୁ। ଆଉ ଦର୍ଶନ ଦୁର୍ଶନ ସରାନ ଅଲରେଡ଼ି ଆରୁ ମାଙ୍କର। ଆଉ ତାପରେ ପଲେଇ ଯାଏସୁଁ ନାଟ ପେଣ୍ଡାଲ ଗାଡ଼ବାକେ। ଆଉ ଚାଲନ୍, ଆଗକେ କାଣା କାଣା ହଉଛେ, ଚାଲନ୍ ଆପଣମାନକେ ଦେଖଉଛେଁ। ଦାଦା, ଯାହାକି ବହୁତ ବଡ଼ ଦୁଃଖର ଘଟଣା ଗୋଟେ ଘଟି ଯାଇଛେ। ଆଉ କାଣା ହେଇଛେ ଯେ ତାକର୍ ମୁହଁରୁ ଟିକେ ପଦେ ଆମେ ଶୁନବାକେ ଚାହେମା। କାଣା ହେଇଛେ ବେଲେ, ମୋର୍ ମୋବାଇଲକେ ଚୁରି ନି ଗଲେ। ହଁ। ମୋର୍ ମୋବାଇଲକେ ଚୁରି ନି ଗଲେ, ନା ନି ଧରେ ନା ସେ ଲୋକ୍, ସେ ଲୋକମାନେ ଦେଖିଲେ ଜାନବେ ନା। ଆଚ୍ଛା। ସେମାନେ ପଇସା ଧରି କରି ସିନାପାଲି ଲଗେ ଜୁଗିତା ବଏଲେ। ହଁ। ମୁଇଁ ଆଇଲାକେ ସେମାନେ ନି ଦେଇ କରି ସେମାନେ ଡାଇରେକ୍ଟ ପଲେଇ ଗଲେ, ସେମାନକେ ନର୍ଦଉଥିଲି ଆର୍ ଇଟା ପଡ଼ିଗଲି ଆର୍। ଆଉ ପଡ଼ିଗଲେ, ତାଙ୍କର ଗୋଡ଼ଟା କେନ୍ତା ହେଇଛେ ଦେଖୁଛନ୍। ଯାହାକି ଟିଚ୍ ବି ନି କରବାର୍ ତା, କାଲି ଟିଚ୍ କଲେ ପ୍ରୋଗ୍ରାମ ନି କରି ବେଲେ ଆରୁ ସେ ଜାଗା ଗୋଟେ କଟିଛେ, ଆଉ ଲେଡ଼ିଆ ସାଇଡ୍ କଟିଛେ ନା ଦାଦା? ଆଚ୍ଛା, ଦୁଇଟା ସାଇଡ୍ ଯାହାକି କଟିଛେ, ସେ ବାଇକ୍ରୁ ପଡ଼ିଗଲେ କାଲି। ଆଉ ଫେର୍ ବି ଏତ୍କି କଷ୍ଟରେ ବି ଯାହାକି ପ୍ରୋଗ୍ରାମ କଲେ, ସେଥିର୍ କାଜେ ବହୁତ ବହୁତ ଧନ୍ୟବାଦ ଦାଦା। ଯାହାକି ଆଉ ଚାଲି ବି ନି ହେବାର ଆକ୍ଚୁଆଲି, ଦେଖୁଛନ୍ ପୁରା ଚାଲି ବି ନି ହେବାର, ପୁରା ଜେଡ଼େ ବଡ଼ ଫୁଲିଛେ ଗୋଡ଼। ଆରୁ ଏଥିରେ ବି ଯାହାକି ଏଇଟା ହେଲା କଳାକାରର ଆକ୍ଚୁଆଲି ଧର୍ମ। ଆଉ କାଣା ଦାଦା, କେତେ ଦରଦ ଦଉଛେ, କେନ୍ତା କେନ୍ତା? ଦରଦ ହେନ୍ତା ଚାଲିଛେ ଆରୁ। ଲୋକକେ ଦରଦ ଦେଲେ ହେଲେ କାଁ କରବ ତା ଆରୁ? ଦର୍ଶକକେ ହସାବାକେ ଯେ ତ ନିଜେ ଏକା କଷ୍ଟ ସହିବାକୁ ପଡ଼ବା ନାଇଁ କି? ନିଜେ ଏକା କଷ୍ଟ ଆରୁ। ଏଇଟା ଆକ୍ଚୁଆଲି କଳାକାରର ଯାହାକି କଷ୍ଟ। ଆଉ କାଣା ଦାଦା, ଆଜି ଟିଚ୍ କରିଦେବ ଟିକେ ଆକ୍ଚୁଆଲି। ଟିଚ୍ କରବି ନା, ଆଜି ନି କାମ। ଆଜି ତ କିଏ ଜାନେ ଦାଦା ପ୍ରୋଗ୍ରାମ କରି ପାରବେ ଏଖନତା ଯେ। ଆଜି ନି କରବି। ହେଁ? ଆଜି ନି କରନା। ଆଜି ଦେଖ, କିନ୍ ଆସବେ ଯେ। ଏଟା ଗୋଡ଼ କାଲି ବି ଏତ୍କି ଫୁଲିଥିଲା। ନାଇଁ, କାଲି ଏତ୍କି ଫୁଲିଥିଲା ଆକ୍ଚୁଆଲି। ଗୋଡ଼ ନି ଫୁଲବା ବେଲେ ଏତ୍କି ଫୁଲିଛେ, ଫୁଲିଛେ ନାଇଁ। ଚାଲି ନି ହେବା ନା। ଚାଲି ନି ହେବା ନା ବେଲେ, ଆଜ୍ ଗୁଟେ ନାଟ କଲେ କମାଇ ପଇସା। ଚାଲି ହଉଛି ନା ହବ, କାଲି ନି ତ ନାଟ କରି ଦେ ତ ଯେତେ ହେଲେ। ଆଉ ଦେଖୁଛନ୍, ଇଫାଲ ଶୁଇ ଦେଇଛନ୍ ଠିକେଦାର ପରମା ଟିକେ। ଆଉ ଇଫାଲ ସ୍ୱାଧୀନ ତାର ଖେବାର୍ ଥି ବ୍ୟସ୍ତ ହେଲାନ। ଇଧର ତ ତାର କାମ ହେ ନା ଏଟା, ସକାଳ ପେଲେ ଖାଲି ଖେବାର୍। ଦେଖୁଛ ତ? କେଁଟା ଆନଲୁ ରେ ହୋ? ଗୁଲଗୁଲା। ଏ କାଣା ଭଞ୍ଜା, ଏଟା ଘଡ଼ି ଗୋଟେ କେନ ଗିଫ୍ଟ ମିଲଲା କେଁ? ହଏ ବାବା, ଏଟା ଗୋଟେ ଲୋକ ଦେଲା ହଁ ଘଡ଼ି ଗୋଟେ। ଆଚ୍ଛା। ଆର୍ ଆମର ସାଙ୍ଗେ ଆସିଛନ୍, ଏଟା ଖେଡୁ କେନୁ? ଅମନ, ଅମନ, ଅମନ। ଅମନ ଖେଡୁ। ଆର୍ ଦେଖି ପାରୁଥିବେ, ଟଣା ଟୁଣି ଚାଲିଛି, ଗନା ଗୁନି ଗୀତ। ଆରେ ବୋଲେ, ମାନେ, ଇ ପ୍ରାଇସ୍। କେତେ ଟଙ୍କା ପ୍ରାଇସ୍ ଚଲେ ଗୋ? ଏ, ଟି ମନାନି। 250 ଟଙ୍କା ଅଛି ଗୋ। 250। 250 ଟଙ୍କା। ନକଲି ଡଙ୍କଲି ପୁରାଟା ଦିଶୁଛି। ନକଲିଟା ନାଇଁ। ଆଉ ଦର୍ଶକ ବନ୍ଧୁ ମାନକେ ଏଇଟା ଗୋଟେ ଅନୁରୋଧ କରୁଛି ଯେ ଏନ୍ତା ଆକ୍ଚୁଆଲି ନକଲି ପଇସା ନି ଦେବ। ଦଉଛ ତ ଭଲ୍ ପଇସା ଦିଅ, ନି ଦଉଛ ବୋଇଲେ ବି ଆମେ ମନା ନାଇଁ। କିନ୍ତୁ ଇଟା ନକଲି ପଇସା ଏନ୍ତା ନି ଦେବ। ସାମନ୍ତ ଭଞ୍ଜା ଯେନ୍ ବେଟି ନାଲା ଯେ ଭଲସେ ବେଟି। ଏନ୍ତା ନକଲି ପଇସା ନି ଦିଅ। ଦୟାକରି ଅନୁରୋଧ କରାଯାଇଛି ଦର୍ଶକ ମାନଙ୍କୁ। ଏଟା କଳାକାରର ବହୁତ ବଡ଼ ଅପମାନ ଏଇଟା। ଆଉ ଏନ୍ତା ନକଲି ପଇସା ନି ଦିଅନ୍ ଆପଣ ମାନେ। ଦଉଛନ୍ ତ ଅରିଜିନାଲଟା ଦିଅ, କିନ୍ତୁ ଆପଣ ମାନକେ ନି ମାଗବାର ଯେ ଆମେ ପଇସା ଦିଅ ବୋଲିକରି ଆରୁ ଏନ୍ତା ପୁରା ନକଲି ପଇସା ଦିଅ ବୋଲିକରି ନି ମାଗବାର ଆକ୍ଚୁଆଲି ଦର୍ଶକ ବନ୍ଧୁ। ଦୟାକରି ଅନୁରୋଧ କରାଯାଇଛି। ବଢ଼ିଆ ବୋଲୁଛ। କେଁଟା କଥା ଏଟା? ଖୁବ୍ ବାଣ୍ଟୁଛ ହୋ। ଏଇ ଯ, ମା ସାଙ୍ଗ ମୁଇଁ ହିଟି ପଲି ଆଇଛି ଗୁରୁ। ହଁ। ଖାଲି ପଇସା ବିକୁଛ ମୁଇଁ। ଆଚ୍ଛା। ଯା କେ ଧର, ଜଲ୍ଦି ଛାଡ଼ି ଯା। ହଁ। ଯା। ଯା। ଯା, ସବୁ ନି ଯା, ଯା। ମୁଇଁ ଦାନ ପୁଣ୍ୟ ଦି କରି ମୋର ଗୋଡ଼କେ ଠିକ୍ କରିଦେବି, ଯା। ଆଚ୍ଛା। ଜଗନ୍ନାଥ ମହାପ୍ରଭୁ ଶ୍ରୀକ୍ଷେତ୍ର, ବଡ଼ଦେଉଳରୁ କେନ୍ତା ଆସିନୁ? ଏଇଟା ସେ ଜଗନ୍ନାଥ ମହାପ୍ରଭୁ ତାଙ୍କର ଘଣ୍ଟ ଟିକେ ବତା ତ। ଘଣ୍ଟ, ଝିଡ଼ିକି ଡା ଡା, ଡିଡା, ଝିଡ଼ିକି ଡା ଡା। ହଁ। ଝିଡ଼ିକି ଡା ଡା, ଡିଡା, ଝିଡ଼ିକି ଡା ଡା। ହଁ। ଆଲେ ଗୁରୁ, କାଲି ଶ୍ଲୋକ ଗୋଟେ ଦିଅ। ଘାତ ବାଦ୍ୟ ବଜାଅ। ଶ୍ଲୋକ ଫ୍ଲୋକ କଲି ଯେ ମୋର୍ ଶ୍ଲୋକ ବାଜି ଯାଉଛେ, ଦି କାଲ ଲୋକ ନେଲା। କାଲି ଶ୍ଲୋକ ମାନେ ଜୋରଲା, ଘାତ ବାଦ୍ୟ ଜୋରଲା। ହଏ। ନାମ ଧରୁଥିଲେ କି? କାଲି କହୁଛି ବାଲା। ଆଜି ନାଇଁ ନା। ଆଜି ନାଇଁ ନା, ଆଜି ତ ମତେ ଟପା ପଡ଼ି ଯାଉଛି। ଆରୁ ଆମର ତେଜୁ ଦା ଖୁବ୍ ଠକି ଦଉଛନ୍। ଏ ଦେଖ, ଏ ଦେଖ, ପଇସା କେନ୍ତା ବେଟି ବୁଲୁଛନ୍ ଦେଖ। ଆର୍ ନେବ କେଁ? ଦାଦା। ହଁ। ଆର୍ ନେବ? ମୁଇଁ କଲା ପରଦିନ ମୁଇଁ ହାର୍ଡ ଲୋକ ଭଲ୍ ପାଏସି ବରଗଡ଼ାକେ। ନିହାତି ଦା। ଏଟାକେ ମୋର୍ ଅନୁଷ୍ଠାନ ହେ। ହଇ। ମୁଇଁ ଯେତେ ଦିନ ପେ ଥିବି, ହେତ୍କି ଭିତରେ ଏତ୍କି ଭଲ୍ ପାଏସି। ମକେ କେନ୍ ଅନୁଷ୍ଠାନ ଶୁନନୁ, ଅନୁଷ୍ଠାନ ଅନେକ ହି ଥିବା। ନିହାତି। ଲେକିନ୍ ମୋର୍ ଅନୁଷ୍ଠାନ ବି ବଢ଼ି ନି ପାରେ। ନିହାତି। କିନ୍ତୁ ମୋର୍ ଗୋଟେ ପ୍ରୋବ୍ଲେମ୍ ହେଲା ଦାଦା। ୱାଇଫ ଗୋଟେ ଦା ବଡ଼ ଜିନିଷ ହେ। ହଇ। ଯଦି ଆଜି ୱାଇଫ କେ ଛାଡ଼ି କରି ଆସବି, କାଲି ନାଟ ଲାଗିଥି ମକେ 10 ଏକାଦା। ନିହାତି ଦା, ନିହାତି। ଦୁସରା ଲୋକ ହେଲେ ଦା ମୁଇଁ ଛାଡ଼ି କରି ଆସି ପାରତି। ୱାଇଫ ପରି ଦା ମୁଇଁ ଗୋଟେ ଦିନ କ୍ୟାନସଲ କଲି। ଆଜି ମୁଇଁ ପରବାହ ନାଇଁ କରି, ମହାପ୍ରଭୁ ଜୁହାର କଲି, ଏଟା କାଲି କ୍ଷମା ଚାହୁଁଛେ। 10 ଟଙ୍କା ଦି ଦିଅ। 10 ଟଙ୍କା ଦି ଦିଅ। ଆରୁ ନେ ଦାଦା, ତେଜୁ ଦା, ଇ ଲୋକ୍ କେ ବି ଆକ୍ଚୁଆଲି କଳାକାର କୁହାଯିବା, ଯାହାକି ଏତ୍କି, ହେଁ? ଏକ୍ସିଡେଣ୍ଟ କରିକି ଆମର ଅନୁଷ୍ଠାନରେ କାମ କରୁଛି। Thank you, ଆମର କମେଡିଆନ ଭାଇକେ ବହୁତ I love you. ଯେ କଲାକେ ଏତ୍କି ଭଲ ପାଇକରି, ଆମର ଅନୁଷ୍ଠାନକେ ମାନେ ଏତ୍କି ଭଲ ପାଇକରି, ମାନେ ଆକ୍ସିଡେଣ୍ଟ ହେଲା ପରେ ବି ଆଜି ପ୍ରୋଗ୍ରାମ କରୁଛନ୍, ହେଟା ଲାଗି ବହୁତ ବହୁତ ଧନ୍ୟବାଦ। ନିହାତି, ନିହାତି, ନିହାତି। ମତେ ଆମ୍ବୁଲାନ୍ସ ଗୁଟେ ଡାକି ଦିଅ, ଘରକେ ନେବା, ଛାଡ଼ି ଦେବା, ଖର୍ଚ୍ଚ ପହଞ୍ଚି ଯିବା। ଆମ୍ବୁଲାନ୍ସ ଆମେ ବନାମୁ ନା। କ୍ୟା ଚିନ୍ତା କରୁଛ? ଏ, କାଇଁ, କାଇଁ? 2 ଘଣ୍ଟା ନା ଆସବା। ନା, ଆମ୍ବୁଲାନ୍ସ ଗୁଟେ ବନାମୁ। ହଇ। ଆସନୁ। ଦେଖୁଛନ୍, ଆମର ଗାଡ଼ି ଦୁଇଟା ବି ଲୋଡ୍ ସରଲାନ ଅଲରେଡ଼ି। ଆର୍ ବାହାରି ଦମା ଆଜିର ପ୍ରୋଗ୍ରାମ। ଆର୍ ସକାଳ ଧର ମାନେ ପକୋଡ଼ି ଖିଆ ଦେଖୁଛ ଆମର। ନାଟ ନି ସରୁନ୍ ଥା, ଆକ୍ଚୁଆଲି ଇ ମାନକେ ଭୋକ ଲାଗୁଥିସି ନା, ଦେଖୁଛ ପକୋଡ଼ି ଛାଡ଼ି ଦେଇଛନ୍। ଫାଷ୍ଟ ମୁଇଁ ହେ, ଲାଇନ ମୁଇଁ ହେ। ଆରେ ଆମର ମାମୁ। ଫାଷ୍ଟ ମୁଇଁ ହେ ଭାଇ। ହାତ ପାଠୁ ପଇସା ମିଲୁ ନା ମାମୁ। ଗୁଏଲ ମାର ଲାଗିଛି ସେନ ମା କସମ ଖାଇବା ଖାଇ ଦେଖୁଛ। ଇ ସେ ନି ନିଏ ନା, ଇ ଫାର୍ମା ତୋର, ସେ ଛିନଲେ ବି। ଆର୍ ଦେଖୁଛ, ସବ୍ ପୁରା ଏବେ ଟିଫିନ୍ ଖାଇବାକେ ଲାଇନ୍ ଲାଗିଛନ୍।